नमस्कार श्रोता बंधु, स्वागत करुछि हम यूट्यूब चैनल बिरंची दास शो को। प्रतिथर परी आज मध्य आउ एक सुंदर कहानी आपण मानक पई आनी आछि। आजिर कहानीटी को रचना करिसंती गाल्पिक नित्यानंद नंदी। हाँ श्रोता बंधु, जीवनर अंकाबुंका रास्तार केतबेले कहा जीवन रे कि दुख जे आसीबो ताई साधारण मनुष्यटी पक्षरे बुझिबा कष्टकर। मुहूर्तक मध्य सबु स्वप्न और संभावना चुरमार हो जाए नियतिर निष्ठुर आचरण रे। जमिति कहानी रे दुई बंधु दिन कईटा पर पुओ झील को विवाह दे समुद्र नुआ परिचय पाई थांते, हेले सबु सरी जाइथिला आरंभ पूर्व। तेबे कौन घटिथिला कहानी रे जानिबा पई अनुरोध रहिबो शेष पर्यंत धैर्यर सह सुनिबा पई। तेबे आज कहानीर शीर्षक रूपांतर। तेरे कहानी भीतर को जवा पूर्व पुणी कही रखे जदि आपण मैंने ए जाए चैनल को सब्सक्राइब करना अविलंबे सब्सक्राइब करने सह बेल आइकन को दबाई दिंतु, फल आमर समस्त नुआ नोटिफिकेशन आपण ही प्रथम पाइबे। तेबे आज कहानीर शीर्षक रूपांतर, गाल्पिक नित्यानंद नंदी। सुनसान आंब तोटार निर्जनता क्षणक पाई उभे गला। गछर दुई चारोटी सुखिला पत्र पड़ा शब्द सबुदिन परी दुई जन वयस्क भद्र व्यक्ति आंब तोटा कोण आड़ को थिबा गोटे पुराना काठ निर्मित बेंच उपर बसी थांती, प्रतिमूर्ति परी। किछि कथाबार्ता नाही, केही काहाकू चिन्हि नांती जेमिति। जणे अजणा भद्र व्यक्ति आंब तोटारे बुलु बुलु क्षणक पई अटकी गले सेही बेंच पाखरे। किछि पचारिले जे बोधे सेमानकू। किछि उत्तर न पाइबारु तांकर जिज्ञासा आहुरी बढ़ीगला तांको संबंध अधिक जानिबाकू। किंतु काहाकू पचारिबे से? कोइलीर कुहू कुहू तान भितरे भी किछि किछि असहायता लुचि रहितला जेमिति। से किछि पचारुथाय आकाशकू, आकाश किंतु निरुत्तर। सेमिति बोधे किछि घटिछि। रास्तारे चा केटली धरी जाउथवा पिलाटी आंब तोटा भितर को पशि आसी सीधा चली आसला सेमानक पाखकू। किछि न पचारि दुई कप चा धरईदेला बेंच उपर बसिथिबा दुई वयस्क भद्र व्यक्ति को। जेमिति से तांकू जानिछि, आउ भल भाबे जानिछि। पाखरे छिड़ा होइथिबा युवकंको पचारिला, सार चा देबे कि? मुंड हलैबा पूर्वरु तांको हातरे चा धरई सारिथिला पिलाटी। आश्चर्य होई समस्तंकु देखुथिले युवक जनक। आंब पाचिबार पूर्वावस्था। गछ सबु भूई आड़क नई पड़ी। कोइलीर मधुर स्वर पुणी थरे जमाट बांधि आसुथुबा नीरवता को भांगी दे निजर साम्राज्य विस्तार करुथुला तोटा भितरे। नील आकाश और मेघर छिटा मध्य नाही। एमाने किए? किछि कहुनाथि काहेकि? युवक जनक पचारिले उत्कंठार सहित। चा बिकाली छुआटी कहला, सार मो ना प्रशांत। रास्ता कड़ चा दुकान मु काम करे। प्रतिदिन आंब तोटा भितर को आसुथुबा लोक मानकु चा बिक्री करे। एई दुई मौसांको मु प्रतिदिन चा पीवाकु दिए। हाँ, से बहुदिन तलर कथा। मु कोन आउ देखिछि ना मोर अनुभव अछि। मो बयस बा केते? मु मो मालिकठु जा सुनिछि ता ही जानिछि। पुणी थरे पत्र झड़ा, सुखिला पत्र झड़िला गछरु। झणझण शब्दरे कहिबाकु आरंभ करिथिबा कथा सबु अस्पष्ट होई उठिला। शब्दर बड़ शत्रु ही शब्द। शब्द प्रतिरोध करे शब्द को। निस्तब्ध हेबाकू समय लागे। शांत हेला परिवेशटी आउ थरे। पुणी थरे आरंभ कला प्रशांत। विवाहर 15 दिन पूर्वरु सेमाने पुओ झियो को हरैथिले। सहर भितरे थिबा सबुठु उत्कृष्ट कल्याण मंडपरे इवेंट मैनेजर सहित बैठक सारी फेरिबा रास्तारे दुर्घटनाग्रस्त होइथिले सेमाने। झिपिझिपि वर्षा संगे हालका पवन मात्र। रास्ता कड़े थिबा विशालकाय गछटी उपुड़ी कार उपरे पड़ीगला। आउ स्पॉट डेथ। आरंभ आगुरी संपर्कर पूर्णच्छेद होईगला सबुदिन पाई। किंतु पुअर बापा किए झीर बापा किए केही जानी नांती। सेमाने मासे आगुरु एई सहर को आसीथिले। व्यस्तता भितरे किए आउ काहाकू चिन्हुछि? सहरर कंक्रीट बोझ भितरे सबकिछि दबी जाए। संपर्क, स्नेह, ममतार स्थान आउ केउठी।
ସମୟ ବି କାହା ପାଖରେ ଏହିସବୁ ଶବ୍ଦାର୍ଥର ମୂଲ୍ୟାୟନ କରିବାକୁ। ସହରକୁ କିଏ ଆସୁଛି ଆଉ କିଏ ଯାଉଛି, କିଏ କେଉଁଠି ରହୁଛି, କେହି କିଛି ବୁଝନ୍ତି ନାହିଁ। ପୁଅ ଝିଅ ଠିକ୍ ସେଇଦିନ ବିଦେଶରୁ ଫେରିଥିଲେ ବୋଲି କଲ୍ୟାଣ ମଣ୍ଡପର ଇଭେଣ୍ଟ ମ୍ୟାନେଜର କୁଆଡ଼େ ଆମ ମାଲିକକୁ କହିଥିଲେ। ଦୁଇଜଣ ମଉସା ମୂକ, ଜନ୍ମରୁ କିମ୍ବା ଘଟଣାଟି ଘଟିବା ପରେ କେହି ଜାଣିନାହାନ୍ତି। 20 ବର୍ଷ ତଳର ଘଟଣା। କାମବାଲିର ମୃତ୍ୟୁ ପରେ ତାଙ୍କ ଝିଅ ଝରଣା କାମ କରୁଛି ସେମାନଙ୍କ ପାଖରେ। କାମବାଲି ଝିଅ ଝରଣା ବାହାଘର ସମସ୍ତ ଖର୍ଚ୍ଚ ସେମାନେ ବହନ କରିଥିଲେ ବୋଲି ଆମ ମାଲିକ କହନ୍ତି। ବହୁ ଧୁମଧାମରେ। ପୁଅଟି ସାଥିରେ ରହେ ସେମାନଙ୍କ ସହିତ। ପୁଅର ନାଁ ସାଗର ବୋଲି ଝରଣା। ଏମିତି ଗୋଟାଏ ବିରଳ ବାହାଘର ପରେ ପତ୍ର ପତ୍ରିକା ଖବର କାଗଜରେ ତାଙ୍କ କଥା ବାହାରିଥିଲା ବୋଲି ଆମ ମାଲିକ କହନ୍ତି। କିନ୍ତୁ ନିଜ ପୁଅ ଝିଅଙ୍କ ଜାଗା ନେଇଗଲେ ସାଗର ଆଉ ଝରଣା। ଜୀବନର କିଛି ଶୂନ୍ୟସ୍ଥାନକୁ ସ୍ନେହ ମମତାରେ ନେସି ଦେଇ ଭୟାବହ ସ୍ମୃତିକୁ ପାଶୋରି ଦେବା ଏକ କଳା ବୋଲି ପ୍ରମାଣ କରିଥିଲେ ଏହି ମଉସାମାନେ। ଝିଅ ଅଶୁଭ ଥିଲା ବୋଲି ତା ବାପା ପୁଅ ବାପାଙ୍କ ଘୃଣାର ଶିକାର ହୋଇଥାନ୍ତା ନିଶ୍ଚିତ। କିନ୍ତୁ କାହିଁକି କେଜାଣି ଦୁହେଁ ସାଥିରେ ରହୁଛନ୍ତି ଗୋଟିଏ ଘର ଭିତରେ। ପ୍ରତି ସନ୍ଧ୍ୟାରେ ସୂର୍ଯ୍ୟ ଅସ୍ତ ହୁଏ ସତ, କିନ୍ତୁ ପୁଣି ଥରେ ଜନ୍ମ ନିଏ କାଲି ସକାଳେ ନୂଆ ସମ୍ପର୍କକୁ ନେଇ। ସମାନ ଧରଣର ଦୁଃଖ ଦୁଇଟି ମଣିଷକୁ ସମାନ ଭାବେ କ୍ଷତବିକ୍ଷତ କରିବା ପରେ ଦୁଇଟି ଜୀବନର ସମାନ ଅବଶୋଷ। ଦୁହେଁ ଦୁହିଁଙ୍କ ସୁଖ ଦୁଃଖର ସାଥୀ ପାଲଟି ଯାଇଛନ୍ତି ଯେମିତି। କେତେ ବିରଳ ଏହି ସମ୍ପର୍କ। ପରିବାରର ଅନ୍ୟ ସଦସ୍ୟ ବାବଦରେ କେହି ଠିକ୍ ଭାବେ କିଛି କହିପାରନ୍ତି ନାହିଁ। ବୋଧହୁଏ କେହି ଜୀବିତ ନାହାନ୍ତି। ଜଣେ ଜଣଙ୍କ ପାଇଁ ସାହାରା। ଜଣେ ମଉସା ଆଉ ଠିକ୍ ଭାବେ ଚାଲିପାରୁନାହାନ୍ତି ବୋଲି ଏ ମଉସା ତାଙ୍କ ହାତ ଧରି ଚଲେଇ ଚଲେଇ ନେଇଯାଆନ୍ତି ଘର ପର୍ଯ୍ୟନ୍ତ। ଝରଣାକୁ ପ୍ରତି ମୁହୂର୍ତ୍ତରେ ସାଗର ସହିତ ମିଶିବା ଭିତରେ ନିଜ ପୁଅ ଝିଅଙ୍କ କାହାଣୀ ବିଲୁପ୍ତ ପ୍ରାୟ ସମ୍ପର୍କ ମହାକୁମ୍ଭର ସେହି ସଙ୍ଗମ ସ୍ଥଳରେ। ହାଲକା ପବନରେ ସେମାନଙ୍କ ମୁଣ୍ଡର ଧଳା ଚୁଟି ସବୁ ବୁଲୁଥିଲା ଏଣେ ତେଣେ ମଥା ଉପରେ। ଆମ୍ବ ଡାଳ ପତ୍ର ଦେଇ ସୂର୍ଯ୍ୟଙ୍କ କିରଣ ଉଦ୍ଭାସିତ ହେଉଥିଲେ ସେମାନଙ୍କ ମୁଖମଣ୍ଡଳର କୁଞ୍ଚିତ କର୍ମ ଉପରେ। ବୟସ ବେଶ ବାରି ହୋଇ ପଡୁଥିଲା। କ୍ଳାନ୍ତ ଶ୍ରାନ୍ତ ବାର୍ଦ୍ଧକ୍ୟ। ବୟସର ଚାପ ଭିତରେ ଜୀବନର ସବୁ ରଙ୍ଗ ସୁଖ ଦୁଃଖ ଲୁଚିଯାଏ ସତ, ସମ୍ପର୍କ କିନ୍ତୁ ପରିପକ୍ୱ ହୋଇ ଆଗକୁ ବଢ଼ି ଚାଲେ। ମଉସା, ଆପଣଙ୍କ ପୁଅ? ଯୁବକ ଜଣକ ପଚାରିଲେ ଆଗ୍ରହ ସହିତ। ହଁ, ମୁଣ୍ଡ ହଲେଇଲେ। ପ୍ରଶାନ୍ତ, ତୁ ମିଛ କହିଲୁ କାହିଁକି? ଜିଭ କାମୁଡ଼ି ଦେଇ କହିଲା, ମୁଁ ଯାହା ଶୁଣିଥିଲି ସାର୍। ମଉସା, ଆପଣଙ୍କ ଝିଅ? କହିଲା ବେଳକୁ ଦୁଇ ମଉସାଙ୍କ ଆଖିରୁ ଟୋପାଏ ଟୋପାଏ ଲୁହ ବହି ଆସିଲା। ଲୁହରୂପୀ ସର୍ବଶ୍ରେଷ୍ଠ ଉତ୍ତର ପରେ ପ୍ରଶ୍ନ ଆସିବ କୁଆଡ଼ୁ? ସୁପ୍ତ ଆଗ୍ନେୟଗିରି ପରି ଅନେକ ଦିନର ଦୁଃଖ ସବୁ ବିସ୍ଫାରିତ ହେଲା। ଭୂମିକମ୍ପ ପରେ ଇତସ୍ତସ୍ତ ହୋଇ ପଡ଼ିଥିବା ପାହାଡ଼ର ଭଗ୍ନାଂଶ ପରି ସେମାନଙ୍କ ମନ ଦୋହଲିଗଲା। ସ୍ମୃତି ସବୁ ଜୀବନ୍ତ ହୋଇଯିବା ପରେ ତୀବ୍ର ମାନସିକ ଭୂସ୍ଖଳନ। ଅନେକ ଅକୁହା ବେଦନା ଲୁହ ସହିତ ମିଶି ହିମବାହ ପରି ମନ୍ଥର ହୋଇଗଲା ଗାଲ ଉପରେ। ତୋଟାକୁ ଲାଗି ସେମାନଙ୍କ ଘର। ଭିଡ଼ଭାଡ଼ ଦେଖି ଝରଣା ଆଉ ସାଗର ବସି ଆସିଲେ ବଗିଚା ଭିତରକୁ। ଦୁଇଜଣଙ୍କ ମୁହଁରେ ହସ, ଖୁସି ତ ଦୁଃଖର ଅନ୍ୟ ଏକ ରୂପ। ନିଜ ପୁଅ ଝିଅକୁ ଭୁଲିଯାଇ ସାଗର ଆଉ ଝରଣା ଭିତରେ ସୁଖକୁ ସାଉଁଟି ପାରିଲେ ଜୀବନଟା ଅନେକାଂଶରେ ପରିପକ୍ୱ ଲାଗେ ଦୁଇ ମଉସାଙ୍କ ଜୀବନ ପରି। ଝରଣା ଓ ସାଗର ଦୁହିଁଙ୍କ ହାତ ଧରି ଚାଲିଥିଲେ ଆଗକୁ। ଚା ବିକାଳି ପିଲା ଓ ତୋଟା ଭିତରକୁ ପଶି ଆସିଥିବା ଆଗନ୍ତୁକ ଅନେଇଥିଲେ ଫୁଲ ତୋଡ଼ା ପରି ଗୋଟିଏ ସୁନ୍ଦର ପରିବାରକୁ। ବିଭିନ୍ନ ରଙ୍ଗର ଫୁଲ। ଭାବୁଥିଲେ ସତରେ ଜୀବନଟା ଚାରି ଛକି ମୋଡ଼ ଦେଇ ବି ନିର୍ବିଘ୍ନରେ ମାଡ଼ିଯାଏ ଗନ୍ତବ୍ୟସ୍ଥଳ ଆଡ଼କୁ। ମୃତବତ୍ ଏବଂ ସମ୍ପୂର୍ଣ୍ଣ ପୂର୍ଣ୍ଣଚ୍ଛେଦ ପଡ଼ିଥିବା ସମ୍ପର୍କ ବି ପୁନର୍ଜୀବିତ ହୋଇ ସେହି ଭରସା, ସେହି ସାହାରା ମଧ୍ୟରେ ଅନ୍ୟ ଏକ ମଧୁର ସମ୍ପର୍କକୁ ଜନ୍ମ ଦିଏ। କି ଅଦ୍ଭୁତ ରୂପାନ୍ତର ଏ ସମ୍ପର୍କ। ଶୁଣୁଥିଲେ ଗାଳ୍ପିକ ନିତ୍ୟାନନ୍ଦ ନନ୍ଦୀଙ୍କର ଏକ ଭିନ୍ନ ସ୍ୱାଦର ଗଳ୍ପ ରୂପାନ୍ତର। କାମବାଲିର ଝିଅ ଝରଣାକୁ ନିଜର ଝିଅ ଭାବେ ସାଗର ସହ ବିବାହ ଦେବା। ଉଭୟ ଦୁଇ ଯନ୍ତ୍ରଣାର ଜର୍ଜରିତ ମଣିଷ ସମଦୁଃଖୀ ଜୀବନ କାଟିବା ଆମ ସମୟ ପାଇଁ ଏକ ଶ୍ରେଷ୍ଠ ଉଦାହରଣ। ପୁଅ ଝିଅକୁ ସିନା ବିବାହ ଦେଇ ସମୁଦି ହୋଇପାରିଲେ ନାହିଁ, କିନ୍ତୁ ଏକ ଅନନ୍ୟ ଉଦାହରଣ ଛାଡ଼ି ଦେଇଗଲେ ଏ ସମାଜକୁ, ଯାହା ପ୍ରତ୍ୟେକ ଭାଙ୍ଗି ପଡ଼ିଥିବା ମଣିଷ ପାଇଁ ବଞ୍ଚିବାର ଖୋରାକ ଯୋଗାଇବ। ଏ ରୂପାନ୍ତର ସତରେ ନିହାତି ଆବଶ୍ୟକ ଆମ ପ୍ରତିଟି ମଣିଷ ଭିତରେ।
आशा कहानी आपको निश्चित भल लगी और जदि भल लगी तेज आम चैनल को लाइक शेयर कमेंट और सब्सक्राइब करने को आदौ भूलें नहीं। मु पुणी आसवि आसंता सप्ताह आउ एक सुंदर कहानी नहीं से रोचे। नमस्कार।